ຮລໂລ ສະບາຍດີກັບສະຫວັດດີພີ່ໆ FC ທຸກຄົນ ມາພົບກັບຊ່ອງຂອງສາວເກັດແກ້ວ ສາວລາວເຊັ່ນເກົ່າເຊັ່ນເຄີຍ. ມື້ນີ້ສາວເກັດແກ້ວຈະຍົກຄລິບນີ້ມາໃຫ້ເບິ່ງນຳກັນ ເພື່ອເປັນແບບອຸທາຫອນກໍວ່າໄດ້ ແລ້ວກໍເພື່ອໃຫ້ເຫັນເຖິງຄວາມເກັ່ງກ້າສາມາດຂອງຕຳຫຼວດໄທເນາະທຸກຄົນ. ຈະເປັນຈັ່ງໃດທຸກຄົນ ໄປເບິ່ງໃນຄລິບນີ້ພ້ອມໆກັນເລີຍ. ໂອ້ຍ ໂອ້ ໂອ້ໂຫ ອັນນີ້ຄືພີ່ຕຳຫຼວດຄົນໄທ ອັນນີ້ຄືພີ່ຕຳຫຼວດຄົນໄທນະທຸກຄົນ ເກັ່ງມາກທີ່ເພິ່ນຂັບລົດນຳແບບ ບໍ່ແນ່ໃຈວ່າເປັນຜູ້ຕ້ອງຫາຫຍັງເນາະທຸກຄົນ ຫຼົບໜີອີ່ຫຍັງເນາະທຸກຄົນ ແບບນີ້ນະທຸກຄົນ. ໂອ້ ໂອ້ຍ ວ້າຍ ໂອ້ໂຫ ໂອ້ ອຸ້ຍ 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 ໂອ້ຍ ເນາະທຸກຄົນ. ໂອ້ ໂອ້ ເທ່ມາກທຸກຄົນ ເທ່ມາກທຸກຄົນ ຕຳຫຼວດໄທເທ່ມາກທຸກຄົນ. ອ້າວ ອຸ້ຍ ໂອ້ ໂອ້ໂຫ ໂອ້ໂຫ ເອີຍ ໂອ້ຍ ໂອ້ຍ ພີ່ຕຳຫຼວດໄທແບບສຸດຍອດ ພີ່ຕຳຫຼວດໄທແບບສຸດຍອດທຸກຄົນ. ວ້າວ ທຸກຄົນ ປ້າ ປ້າ ທຸກຄົນ ຕອນນີ້ຝົນກຳລັງຈະຕົກເນາະທຸກຄົນ ໃນນະຕອນນີ້ທີ່ສາວເກັດແກ້ວຖ່າຍຄລິບວິດີໂອນີ້ທຸກຄົນ. ຟ້າກຳລັງມືດ ແລ້ວກໍຟ້າຮ້ອງພ້ອມ ແລ້ວກໍຕຳຫຼວດໄທ ເພິ່ນຈະມີກ້ອງຢູ່ຕິດຕະຫຼອດອັນນັ້ນທຸກຄົນ. ໂອ້ໂຫ ຄົບເລີຍ ສຸດຍອດພຸ້ນນະ ສຸດຍອດພຸ້ນນະ ພຸ້ນນະ ປາດ ປານສະແດງໜັງເນາະທຸກຄົນ. ອັນນີ້ຄືເລື່ອງຈິງເດ້ທຸກຄົນ ອັນນີ້ຄືເລື່ອງຈິງເດ້ທຸກຄົນ. ຕຳຫຼວດໄທເຮັດແທ້ ຕຳຫຼວດໄທເຮັດແທ້ທຸກຄົນ. ໂອ້ ອໍແອບໍ່ໄດ້ເດີທຸກຄົນ ເພິ່ນນຳອີ່ຫຼີໃດ໋. ແລ້ວກໍເພິ່ນຮູ້ເສັ້ນ ແລ້ວກໍເພິ່ນກໍຮູ້ເສັ້ນທາງທຸກຊອກທຸກມຸມເລີຍ. ໂອ້ ພຸ້ນນະ ເພິ່ນມີມາລະຍາດນະທຸກຄົນ. ຂໍໂທດປະຊາຊົນ ຂໍໂທດປະຊາຊົນທີ່ແບບໃຊ້ລົດໃຊ້ຖະໜົນອີກດ້ວຍນະ. ຕົວປ່ວນຄົນດຽວນີ້ເລີຍ ຕົວປ່ວນຄົນດຽວເລີຍທຸກຄົນ ເຮັດໃຫ້ແບບວ່າການຈະລາຈອນວຸ່ນວາຍເນາະທຸກຄົນ. ໂອ້ ນີ້ຕຳຫຼວດ ອັນນີ້ຄືແບບຢ່າງທີ່ ໂອ້ ອຸ້ຍ ອຸ້ຍ ໂອ້ໂຫ ອັນຕະລາຍ ໂອ້ໂຫ ອັນຕະລາຍແຮງທຸກຄົນ. ໂອ້ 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 ໂອ້ໂຫ ໂອ້ ໂອ້ ນີ້ທຸກຄົນ ສົງສານພີ່ຕຳຫຼວດເດ້ເນາະ ທີ່ມາເຈີແບບນີ້ທຸກຄົນ. ໂອ້ຍ ໂອ້ ໄປໃສແລ້ວ ໄປໃສແລ້ວ? ໂອ້ ສຽງຟ້າຮ້ອງມັນດັງແຮງ. ວ່າເປັນຕຳຫຼວດຕ້ອງພິບໄວດີຂະໜາດນີ້ເນາະທຸກຄົນ ພິບໄວ. ໂອ້ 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 ໃກ້ແລ້ວ ໃກ້ແລ້ວ. ໃກ້ແລ້ວ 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 ໃກ້ແລ້ວທຸກຄົນ. ໜ້າຈະແບບຄຸ້ນເຄີຍເສັ້ນທາງແບບ ເອີຍ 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 ບາດນີ້ທຸກຄົນ ນີ້ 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 ຈັ່ງໃດ ຊິໜີເຮັດຫຍັງ? ຫື? ຊິໜີເຮັດ ຮຽບຮ້ອຍ ເຕັມຮ້ອຍ ຮຽບຮ້ອຍທຸກຄົນ ເກັ່ງມາກທຸກຄົນ ຕຳຫຼວດໄທ. ນີ້ ນີ້ ສຸດຍອດ ຕຳຫຼວດໄທ ຕຳຫຼວດໄທ. ອໍ ຜູ້ຮ້າຍບອກວ່າເພິ່ນສູບເນາະທຸກຄົນ ແຕ່ບໍ່ຮູ້ເພິ່ນສູບຫຍັງເນາະທຸກຄົນ ແຕ່ທີ່ແທ້ເພິ່ນຜິດເນາະທຸກຄົນ ແຕ່ເພິ່ນໜີ ທີ່ສຳຄັນຢ່າໜີເນາະທຸກຄົນ ຕຳຫຼວດໄທເພິ່ນເຮັດແທ້ເອົາຈິງ ຕາມຈົນຈັບໄດ້ ຈົນຈົນມຸມເນາະທຸກຄົນ ແລະຕຳຫຼວດໄທເພິ່ນສາມັກຄີ ຄືແບບຕຳຫຼວດໄທສຸດຍອດເນາະທຸກຄົນ. ໂອ້ໂຫ ປານສະແດງໜັງເນາະທຸກຄົນ ແບບຮູ້ເສັ້ນທາງທຸກຊອກທຸກມຸມ ແລ້ວກໍໜີພິບໄວ ສະຫຼາດວ່ອງໄວເນາະທຸກຄົນ. ໂອ້ໂຫ ຕ້ອງຍົກໂປ້ໃຫ້ອີ່ຫຼີເນາະທຸກຄົນ ຕຳຫຼວດໄທສຸດຍອດ. ຢ່າເຮັດພຶດຕິກຳແບບນີ້ເດ້ ອັນນີ້ເປັນພຶດຕິກຳທີ່ບໍ່ໜ້າເຮັດແບບຢ່າງ ທີ່ເຮັດຜິດກໍຄືຕ້ອງຍອມຮັບ ຖ້າຮູ້ວ່າເຮົາເຮັດອັນນີ້ແລ້ວຜິດ ເຮົາກໍບໍ່ຕ້ອງເຮັດນະທຸກຄົນ. ແລະຄືຄລິບນີ້ສາວເກດແກ້ວເຫັນແລ້ວ ຢາກເຜີຍແຜ່ໃຫ້ແບບວ່າ ຄົນຜູ້ຮ້າຍເຫັນຄລິບນີ້ກໍອາດຈະກັບໃຈ ແລ້ວກໍປະຊາຊົນເຮົາໄດ້ເຫັນ ທັງຄົນລາວຄົນໄທ ແລະເຫັນແບບນີ້ກໍ ເຮົາກໍຮູ້ສຶກຄວາມພູມໃຈອຸ່ນໃຈນະທຸກຄົນ. ແຕ່ແບບສາວເກດແກ້ວເຫັນແບບນີ້ ຮູ້ສຶກວ່າອີ່ຕົນສົງສານພີ່ຕຳຫຼວດຄົນໄທທີ່ເພິ່ນຕ້ອງແບບມາເຈີເຫດການແບບນີ້ ເອົາຊີວິດສ່ຽງທຸກຄົນ ກັບການໃຊ້ລົດໃຊ້ຖະໜົນແບບກໍສ່ຽງແຮງເນາະທຸກຄົນ. ຈັ່ງໃດກໍເປັນກຳລັງໃຈໃຫ້ກັບພີ່ໆຕຳຫຼວດ ໃຫ້ແບບປະຕິບັດໜ້າທີ່ກະສົມບູນ ແລ້ວກໍລາບລື່ນເນາະທຸກຄົນເນາະ ແລ້ວກໍຂໍໃຫ້ປອດໄພເນາະທຸກຄົນ. ອັນນີ້ແຫຼະທີ່ສຳຄັນ ພີ່ໆຕຳຫຼວດແບບເຮັດເພື່ອປະຊາຊົນ ເຮັດເພື່ອບ້ານເມືອງ ເພື່ອປະເທດຊາດເນາະທຸກຄົນ. ອັນນີ້ເຮົາກໍຄວນໃຫ້ຄວາມຍົກຍ້ອງ ຄວາມຊື່ນຊົມເນາະທຸກຄົນເນາະ ສຸດຍອດອີ່ຫຼີເນາະທຸກຄົນ ຕຳຫຼວດໄທ. ສາວເກດແກ້ວໃນຖານະທີ່ເປັນຄົນລາວ ຄືແບບຊື່ນຊົມໃນຕຳຫຼວດໄທເນາະທຸກຄົນເນາະ. ເອົາລະເນາະ ສຳລັບຄລິບນີ້ເນາະ ສາວເກດແກ້ວກໍຂໍອະນຸຍາດຈົບຄລິບພຽງເທົ່ານີ້ເນາະທຸກຄົນເນາະ. ແລ້ວກໍຖ້າຄຳໃດທີ່ສາວເກດແກ້ວເວົ້າຜິດພາດປະການໃດ ກໍຕ້ອງຂໍໂທດຂໍອະໄພຫຼາຍໆເນາະທຸກຄົນເນາະ. ເອົາລະເນາະທຸກຄົນເນາະ ຖ້າໃຜທີ່ວ່າຢາກຊັບພອດສາວເກດແກ້ວ ແລ້ວກໍຢາກກົດຂ້າມໂຄສະນາ ແລ້ວກໍຝາກເປັນກຳລັງໃຈ ກົດໄລກົດຕິດຕາມໃຫ້ກັບຊ່ອງສາວເກດແກ້ວດ້ວຍເນາະທຸກຄົນ. ສຳລັບຄລິບນີ້